ສະບາຍດີພີ່ນ້ອງ ສະບາຍດີຍາມເຊົ້າໆເນາະ ສະບາຍດີມື້ວັນສິນໃຫຍ່ ມື້ສຸດທ້າຍຂອງເດືອນເນາະ ວັນສິນດັບ ມື້ສຸດທ້າຍຂອງເດືອນ ເດືອນ 3 ເນາະ ຊິກ້າວເຂົ້າມາເດືອນ 4 ແລ້ວເດີ. ອ້າວ ໄດ້ອີ່ສັງມາພວກນີ້ ເອົາແລ້ວ ໄດ້ໝາກກົບ ໝາກພ້າວມາ ມັນພາກັນແຫ້ນຢູ່. ເອົ້າ ເອົ້າ ໄປສົ່ງລູກແປດ ກັບມາຄືນນີ້ກໍປະມານ 9 ໂມງໜ້ອຍ ປະມານ 21 ໂມງຮອດເຮືອນ. ພາເບິ່ງໜໍ່ໄມ້ຄືເກົ່າພີ່ນ້ອງເອີຍ ກຳລັງຂຶ້ນ ກຳລັງຍາວ. ໄມ້ກໍມີແຕ່ຄົນຈອງເນາະ ທາງອອກກໍບໍ່ທັນ ມີແຕ່ຜູ້ຈອງແຊວໆ. ແຕ່ມັນອອກບໍ່ທັນຕິ ນີ້ ຜູ້ໃດກໍຢາກໃຫ້ເບິດຫັ້ນແຫຼະ ແຕ່ວ່າໜໍ່ໄມ້ກໍກະເທີນ ໄດ້ບໍ່ຫຼາຍ ຄັນໄດ້ຫຼາຍກໍແບ່ງສອງ ໃຫ້ມັນໄດ້ຫຼາຍ 3 ໂລກໍໄດ້. ມັນດູດນ້ຳຂຶ້ນໄປ ໜ້ອຍປັບໆເລີຍ. ໜໍ່ໄມ້ ຍາມເຊົ້າໆ ມື້ນີ້ກໍຕຽມຊິໄປຕັກບາດແລ້ວມື້ນີ້ພີ່ນ້ອງເອີຍ ຕັກບາດຍາມເຊົ້າ ຢູ່ບ້ານໜອງແຕ້ ເພາະວ່າວັນສິນໃຫຍ່ ບຸນເຂົ້າຈີ່ເດ້ມື້ນີ້ພີ່ນ້ອງ ຕັກບາດເຂົ້າຈີ່ເດືອນ 3 ມື້ສຸດທ້າຍຂອງເດືອນ 3. ລົງສວນກ່ອນພີ່ນ້ອງເອີຍ ເບິ່ງໝາກໂມເບິ່ງຫຍັງກ່ອນ ມັນຈະໄດ້ສີດຂາໜອນ ເຂົ້າໂພດກໍບໍ່ໄດ້ສີດ ມາແລ້ວໄດ້ກໍເດິກ ມື້ວານນີ້ ວານນີ້ກໍມາເດິກ ກໍບໍ່ໄດ້ສີດອີກ ບໍ່ໄດ້ກັບອັນນັ້ນ. ເບິ່ງແຕງໂມ ໂອ້ຍ ບາງເຄືອກໍບໍ່ມີຮອດໝາກ. ແຕງໂມເຮົາກໍໄດ້ ໜ່ວຍບິດໆ ບິດກໍເອົາເບິດ ເອົາໄວ້ກິນ ມັນບໍ່ມີເດ້ ບໍ່ມີທາງເລືອກ. ເປັນບໍ່ເບິດຄູ່ເຄືອຊ້ຳ. ຍັງມາເຮັດມັນອີກກະດິ ໄກ່ມັນມາສັບ ໂອ້ຍ ສັບແຕງໂມເຮົາໄກ່ກະໄດ້ ກຳລັງອອກໝາກພີ່ນ້ອງເອີຍ. ເຫັນຢູ່ພີ່ນ້ອງເອີຍ ແຖວນີ້ນະ ໄຮ່ເທິງນີ້ ເຫັນ ພໍເຫັນໝາກມັນຢູ່. ເຫັນໝາກຫຼາຍຢູ່ເທິງໆ ພໍໄດ້ອັນນັ້ນຢູ່ ທາງລຸ່ມເດ້. ກຳລັງເປັນແຖວນີ້ກໍລຸ້ນໄປນຳກັນພີ່ນ້ອງເອີຍ. ງາມແຮງຕົວນີ້ພີ່ນ້ອງເອີຍ ເຄືອງາມ ໝາກຫາຍເບິດ ໝາກບໍ່ມີ ເຄືອງາມເກີນ ເຄືອງາມເກີນ ໝາກບໍ່ມີ. ລໍເບິ່ງໝາກປາຍມັນແຫຼະ ມັນຊິອອກ ຊິຈັບຢູ່ບໍ່? ມັນຈັບກໍດີ ເຫັນແຕ່ບໍ່ຈັບຫັ້ນແຫຼະ. ພະຍາບານກໍປະກາດໄປເຮັດໃບຕາດິນຫັ້ນແຫຼະພີ່ນ້ອງ ໃບທີ່ດິນໃຫ້ມັນແລ້ວ. ໄຮ່ນີ້ ໂອ້ ບໍ່ເປັນຕາແຮງອີ່ຫຼີ ເພິ່ນຊິເຫັນໜ່ວຍໜຶ່ງ ຫາເລາະຈົນຊິທົ່ວໄຮ່ ຫາກໍເຫັນໜ່ວຍດຽວ ສອງໜ່ວຍ. ແຖວນີ້ກໍບໍ່ສະອອນເຄືອເດ້ ໝາກໄວ້ຢູ່ໃສເບິດເດ້. ເບິ່ງໄປນຳກັນພີ່ນ້ອງເອີຍ. ໄປນີ້ນາເວີຍ ໝໍນ້ອຍໆນີ້ມາກວນນີ້. ຄັນມັນອັນນັ້ນມັນໃຫຍ່ໄວໆເດ້ ໝູພີ່ນ້ອງ. ນີ້ ອັນນີ້ພັນແມ່ຍ່າ ມັນຈະເປັນອັນນີ້ ໃຫຍ່ໄວ. ຄັນໄດ້ຈັບແລ້ວໃຫຍ່ຫູດໆຂຶ້ນໂລດເດ້. ນີ້ພີ່ນ້ອງເອີຍ ຈັບຢູ່ແຖວນີ້ກໍເຄືອຂີ້ລ້າຍ ແຕ່ວ່າໝາກມັນກໍພໍມີຢູ່ໃດ໋. ບັດເຄືອງາມໆລະໝາກບໍ່ມີ. ເດັກນ້ອຍກຳລັງຫົດໃຫ້ໝົດແລ້ວ. ນີ້ກໍຈະໄປຕັກບາດມື້ນີ້ ມີຢູ່ແຖວນີ້ກໍພໍໄດ້ເກັບຢູ່. ແຖວນີ້ເຫັນໝາກຢູ່ໄດ໋ພີ່ນ້ອງ ພໍໄດ້ເກັບຢູ່ແຖວນີ້ ພໍໄດ້ເກັບໄດ້ເລັມຢູ່. ບິກຊັນ ພັນບິກຊັນນີ້ ຈັບຢູ່ແຖວນີ້. ແມ່ຍ່ານີ້ຈັບຍາກຂະໜາດ ເປັນນຳເລັ່ງນ້ຳມັນ ຊ່ວງມັນອອກດອກແລ້ວເລັ່ງນ້ຳມັນລະ. ເຄືອສັ້ນໆ ແຕ່ວ່າໝາກກໍມີນະ ມີໝາກເຊີຍ. ເຄືອງາມໆ ບໍ່ມີໝາກເລີຍ ເປັນໄປໄດ້ຈັ່ງໃດເນາະ. ວັນພະໃຫຍ່ເນາະພີ່ນ້ອງ ມື້ນີ້ກໍມາໄຫວ້ແມ່ຍ່ານາງ. ບໍ່ໄດ້ຂີ່ຫຼາຍມື້ແລ້ວເດ້ລົດ ຫຼາຍມື້ຫຼາຍວັນແລ້ວບໍ່ໄດ້ຂີ່ ບໍ່ໄດ້ໄປທາງໃດ ເລີຍຖືໂອກາດມາໄຫວ້ແມ່ຍ່ານາງເພິ່ນກ່ອນ. ວັນສິນໃຫຍ່ ວັນພະໃຫຍ່ ໄຫວ້ແມ່ຍ່ານາງ. ເດີນທາງ ມັນຢາກຊ້ຳໃນຈັກໜ້ອຍ ດອກໄມ້ກໍໄດ້. ສາທຸ ສາທຸ ສາທຸເດີ ແມ່ຍ່ານາງປົກປັກຮັກສາລົດຄັນນີ້ກະ ການເດີນທາງໄປມາກໍໃຫ້ແຄ້ວຄາດປອດໄພ. ຢ່າໄດ້ພົບທະຫານ ຢ່າໄດ້ຜ່ານຕຳຫຼວດ ໃຫ້ພໍ້ໝານເງິນໝານຄຳ ໄປໃສໃຫ້ກໍຕະຫຼອດປອດໄພເດີ ສາທຸ ສາທຸ. ເອົາມາແຂວນໃໝ່ພີ່ນ້ອງເອີຍ ແມ່ຍ່ານາງ. ຊ່ວງນີ້ກໍບໍ່ໄດ້ໄປໃສ ຈອດຢູ່ຂ້າງບ້ານກະແດດລະ ແລ້ວຍຸງເຂົ້າມາເລີຍ ຈອດຢູ່ຂ້າງບ້ານກະແດດບາດນີ້ ແດດແລ້ວ ຈະໄດ້ຊື້ຜ້ານຳມາຈອດຢູ່ທາງພຸ້ນລະບັດ ທາງນັ້ນໄປໂລດນົກຂີ້ໃສ່ ນົກກັນກະຈາບນະຂີ້ໃສ່ພີ່ນ້ອງເອີຍ ມັນໂລດ ບໍ່ຢາກຈອດເທົ່ານັ້ນ ແຕ່ວ່າຈຳເປັນຕ້ອງໄດ້ຈອດແລ້ວ ມັນແດດລະ ຊິທຳມັນ ບ່ອນຈອດລົດກະງົບຍັງບໍ່ມີເນາະ ຊິເອົາຕົວທາງໃຫ້ມັນແລ້ວຊະກ່ອນ. ໂອ້ຍ ຫຼາຍແນວເຮັດແລ້ວມັນກໍ ໂອ້ຍ ຈັກຊິເຮັດອັນໃດ ມັນອັນນັ້ນກະດອກ ເອົາໄປທີລະຢ່າງ. ສູບໜ້ອຍລົມບໍ່ແຮງ ເອົາທີລະຢ່າງຫັ້ນແຫຼະ ເຮັດປຸບປັບພ້ອມກັນເບິດມັນກໍ ໂອ້ຍ ຍາກຂະໜາດ. ມື້ນີ້ກໍຊິໄປຕັກບາດເດ້ມື້ນີ້ ຖ້າແມ່ຊິນັ່ງລົດນຳ. ພາສາມີນັ່ງລົດນຳ ໄປກັນຫຼາຍຄົນຢູ່ ສາມຄົນ ສີ່ຄົນທັງຄັນວ່າ. ພໍ້ກັນໃໝ່ພີ່ນ້ອງເອີຍ ຂອບຄຸນຫຼາຍໆທີ່ເຂົ້າມາຮັບຊົມເດີ ຂອບຄຸນເບິດສູ່ຜູ້ສູ່ຄົນ. ໄປຕັກບາດວັນນີ້ກໍໄດ້.